ܕܪܣܐ ܕܐܕܝܘܡ ܝܘܡܐ ܬܪܘܫܒܐ، 28 ܒ12، 2020، ܡܠܦܬܐ ܕܠܫܢܐ ܕܝܡܐ. ܢܘܚ ܘܛܘܦܢܐ ܓܘܪܐ. ܒܚܪܝܬܐ ܡܢ ܒܬܪ 40 ܝܘܡܐ ܟܠܐ ܠܗ ܡܛܪܐ، ܘܐܝܡܢ ܫܘܪܐ ܠܗܘܢ ܡܝ̈ܐ ܒܓܪܫܐ ܠܒܪܐ، ܩܕܡܝܬܐ ܫܪܐ ܠܗ ܢܘܚ ܚܕ ܩܪܚܐ، ܐܝܢܐ ܒܓܠܕܘܬܐ ܕܥܪܗ ܠܟܣܠܗ. ܒܬܪ ܚܕ ܫܒܬܐ ܫܪܐ ܠܗ ܚܕ ܝܘܢܐ، ܐܘܦ ܗܝ ܕܥܪܗ، ܘܒܚܪܝܬܐ ܫܘܕܪܗ ܚܕ ܝܘܢܐ ܐܚܪܬܐ، ܐܗܐ ܕܥܪܗ ܠܩܒܘܬܐ ܘܡܘܝܬܐ ܥܡܗ ܚܕ ܦܥܘܐ ܙܝܬܐ. ܐܘܐ ܝܠܗ ܕܪܣܝܟܘܢ ܐܕܝܘܡ ܝܘܡܐ ܕܬܪܘܫܒܐ، ܣܒܒ ܝܘܡܐ ܕܚܡܫܒܫܒܐ ܘܥܪܘܒܬܐ ܘܐܢܐ ܝܠܗܝ ܪܫ ܫܢܬܐ، ܪܫ ܫܢܬܐ ܠܐ ܡܨܢ ܟܬܒܢ ܠܘܟܘܢ، ܐܝ ܣܩܝܬܘܢ. ܐܝܢܐ ܐܕܝܘܡ ܝܘܡܐ ܕܬܪܘܫܒܐ ܘܒܠܟܐ ܬܠܬܒܫܒܐ ܝܢ ܐܪܒܥܒܫܒܐ ܟܬܒܢ ܠܘܟܘܢ ܚܕ ܕܪܣܐ ܐܚܪܢܐ ܒܚܝܠܐ ܕܐܠܗܐ. ܘܐܘܐ ܝܠܗ ܕܪܣܝܟܘܢ ܕܐܟܝ ܗܡܫܐ ܕܐܡܪܢ ܠܘܟܘܢ، ܟܬܒܝܬܘܢ ܠܗ ܘܓܪܫܝܬܘܢ ܠܗ ܘܡܫܕܪܝܬܘܢ ܠܗ ܕܚܙܝܢ ܚܙܚ. ܒܣ ܐܢܝ ܕܠܐ ܝܠܗܝ ܡܫܕܘܪܐ ܩܠܐ ܕܝܗ، ܝܦܢ ܩܠܐ ܫܡܢ ܘܒܣܝܡܐ ܪܒܐ.